ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܗܝܒܝ ܡܘܚܒ ܠܘܟܘܢ ܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܓܫܩܚ ܡܘܕܠܐ. ܦܪ̈ܓܢܐ ܡܘܚܒ̈ܐ ܕܐܫܘܪ ܣܐܬ، ܒܟܠܗ ܕܘܢܝܐ ܩܕܡ ܛܒܐ ܒܪܝܟܬܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܕܝܘ ܩܕܡܬܐ ܕܫܒܬܐ. ܗܠܒܬ ܒܢܘܡܬܝ، ܐܗܐ ܚܘܪܙܐ ܬܒܝܠܝܐ ܕܡܨܝܬܘܢ ܚܙܝܬܘܢ ܠܗ ܕܝܠܗ ܐܫܘܪ ܣܐܬ. ܘܒܕܐܗܐ ܚܘܪܙܐ ܒܢܘܡܬܝ ܒܥܝܢ ܡܩܪܢ، ܒܥܝܢ ܗܡܙܡܢ ܡܢܘܟܘܢ ܒܢܘܡܬܝ ܠܕܐܢܝ ܫܘܚܠܦ̈ܐ ܒܫܩܠܐ ܫܘܦܐ ܓܘ ܒܪܩܩܐ، ܓܘ خليج، ܓܘ Gulf، ܓܘ Middle East، ܡܕܢܚܐ ܡܨܥܝܐ، ܝܐ West Asia ܐܡܪܚ ܠܗ. ܬܡܐ ܒܢܘܡܬܝ، ܗܠܒܬ ܟܡܐ ܚܙܐ ܠܘܟܘܢ ܐܪܒܥܐ ܥܕܢܐ ܓܡܝܐ ܗܘܝܬܐ ܗܘܐ ܡܚܝܬܐ ܐܠܗ، ܐܝܢܐ ܠܐ ܝܢܐ غريقة، ܠܐ ܝܢܐ ܒܙܝܥܐ، ܐܝܢܐ ܝܗܘܐ، ܠܐ ܝܢܐ ܒܝܕܥܝܐ ܗܠ ܐܝܡܢ ܓܘ ܡܫܘܠܐ ܕܡܝ̈ܐ ܝܗܘܐ، ܐܝܢܐ ܐܝܬܢ ܝܘܪܘܦܢܝ̈ܐ ܘܐܡܪܝܟܝ̈ܐ ܒܚܫܒܐ ܝܢܐ ܫܘܠܐ ܕܐܝܪܢ ܝܠܗ، ܐܦܢ ܐܝܪܢ ܐܗܐ ܡܢܕܝ ܣܪܒܬܐ ܝܠܗ. ܘܩܛܝܬܐ ܝܗܘܐ ܩܕ ܒܠܟܐ ܬܪܡܦ ܓܪܒ 120,000 ܡܢ ܩܘܫܘܢ ܕܐܡܪܝܟܐ ܡܢܕܪܫ ܡܕܥܪ ܠܒܪܩܩܐ، ܠGulf، ܠخليج. ܐܗܐ ܝܠܗ ܩܝܘܢ ܕܝܢܘܣܝܬܐ، ܐܝܢܐ ܡܢܕܪܫ ܝܠܗ ܨܦܝܝ ܒܢܘܡܬܝ. ܣܒܒ ܐܗܐ ܨܠܝܬܐ ܒܢܘܡܬܝ ܒܬ ܗܘܝܐ ܦܪܝܫܬܐ ܡܢ ܨܠܝܬ̈ܐ ܐܚܪ̈ܢܐ، ܣܒܒ ܒܬ ܬܡܙܝ، ܐܢ ܫܘܪܝ ܠܗ ܩܪܒܐ ܒܬ ܬܡܙܝ ܠܕܐܢܝ ܟܠܝܐ ܝܢܐ ܪܒܐ ܙܠܘܡܝܐ ܥܒܝܕܐ ܝܢܐ ܠܥܡܐ، ܪܒܐ ܦܪܝܫܐ ܒܚܫܒܐ ܥܡܐ ܐܫܘܪܝܐ، ܒܚܒܫܐ ܥܡܐ ܐܫܘܪܝܐ ܒܢܘܡܬܝ. ܐܗܐ ܥܡܐ ܒܕܐܢܝ ܡܝܠܝܫܝܐ ܣܦܝܬܐ ܦܘܫ ܥܒܝܕܐ ܒܬ ܐܝܪܢ ܚܘܬܐ ܚܘܬܐ ܘܐܚܪ̈ܢܐ ܫܝܥܝ̈ܐ ܘܩܘܪܕܝ̈ܐ، ܙܝܢܐ ܓܘܪܐ ܐܬܐ ܠܗ ܠܥܡܐ ܐܬܘܪܝܐ. ܐܗܐ ܚܘܙܕܓܐ ܓܘܪܐ ܒܢܘܡܬܝ، ܒܠܟܐ ܦܐܫ compensate ܥܒܝܕܐ ܘܡܘܕܪܙܐ ܒܢܘܡܬܝ ܒܬܪ ܨܠܝܬܐ ܕܐܢܝ ܚܝܠܘܬ̈ܐ ܚܕܬܐ ܠܬܡܐ. ܗܠܒܬ ܐܡܪܝܟܐ ܪܒܐ ܗܫܝܪ ܒܬ ܓܘܓܢܝ ܒܠܟܐ ܕܦܠܛܐ ܪܒܐ ܡܢ ܕܝܦܠܘܡܛ̈ܐ ܕܓܢܗ ܡܢ ܥܝܪܩ، ܣܒܒ ܒܝܕܥܝܐ ܝܠܗ ܥܝܪܩ ܙܐ ܐܝܬ ܠܗ ܚܕ ܐܝܕܐ ܚܘܬܐ ܚܘܬܐ ܓܘ ܕܐܢܝ ܫܘܠܢ̈ܐ، ܐܝܬܢ ܫܘܠܛܢܐ ܕܥܝܪܩ ܠܝܬ ܠܗ control ܠܟܠ ܕܐܢܝ ܡܝܠܝܫܝܐ ܕܝܢܐ ܓܘ ܥܝܪܩ، ܐܢܝ ܐܝܬ ܠܗܘܢ control ܠprime minister ܘܐܝܬ ܠܗܘܢ control ܠܫܘܠܛܢܐ ܕܥܝܪܩ. ܦܐ ܠܐܟܐ ܝܠܗ ܩܝܘܢ ܕܝܢܘܣܝܬܐ، ܘܐܡܪܝܟܝ̈ܐ ܠܐ ܫܒܩܝ ܐܗܐ ܡܢܕܝ ܩܘܡ ܘܐܙܠ، ܐܘܦ ܝܘܪܘܦܢܝ̈ܐ ܒܟܠܝܐ ܝܢܐ ܐܕܝܐ ܡܢ ܐܡܪܝܟܐ ܘܪܘܣܢܝܐ ܘܐܚܪ̈ܢܐ، ܩܕ ܐܗܐ ܫܘܚܠܦܐ ܕܒܥܝ ܡܝܬܝ ܓܘ ܡܕܢܚܐ ܡܨܥܝܐ ܒܬ ܦܐܫ ܝܕܝܥܐ ܒܢܘܡܬܝ ܓܘ interaction ܒܐܬܝܐ ܝܠܗ. ܐܝܢܐ ܒܢܘܡܬܝ ܐܝ ܩܨܬ ܕܝܗܘܐ، ܐܝܕܢ ܕܛܠܒ ܠܢ ܫܡܢ̈ܐ ܕܡܢܝ ܡܚܘܒܐ ܝܠܗ ܕܫܬܐܣ ܓܘ ܕܐܗܐ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ ܓܘ ܛܘܟܝܘ ܝܦܢ، ܕܝܗܒܝ ܗܘܐ ܕܐܢܝ ܕܗܘܝ ܪܒܐ ܩܪܝܐ، ܝܠܝܦܐ ܓܘ ܕܘܢܝܐ ܘܡܨܝܢܐ ܘܠܐ ܗܘܝ خاين ܒܢܘܡܬܝ، ܗܘܝ ܨܦܝܐ. ܐܢܝ ܪܒܐ ܡܢ ܐܢܝ ܐܬܘܪ̈ܝܐ ܝܠܝܦܐ ܕܝܢ ܓܘ ܬܒܝܠ ܝܗܒ ܠܗܘܢ ܫܡܢ̈ܐ، ܘܚܪܬܐ ܐܝܬ ܗܘܐ ܠܢ ܫܘܬܐܣ̈ܐ ܒܢܘܡܬܝ ܪܒܐ ܡܢ ܫܘܬܐܣ̈ܐ، ܐܢܝ ܫܡܢ̈ܐ ܠܐ ܡܘܬܝ ܠܗܘܢ. ܗܕܝܐ ܒܩܪܝܬܘܢ ܠܗܘܢ ܬܢܝܬܘܢ ܩܐ ܕܐܢܝ ܫܘܬܐܣ̈ܐ ܘܩܐ ܕܐܢܝ ܐܬܘܪ̈ܝܐ ܕܝܢܐ ܓܘ ܕܐܢܝ ܫܘܬܐܣ̈ܐ، ܩܡܘ ܫܡܘܟܘܢ ܠܐ ܡܘܬܝ ܠܘܟܘܢ؟ ܟܠ ܚܕ ܫܘܬܐܣܐ ܡܨܐ ܡܬܒ ܗܘܐ مثلا ܚܕ ܦܪܨܘܦܐ، ܟܠ ܚܕ ܫܘܬܐܣܐ، ܟܠ ܚܕ ܡܢܗ. ܠܐ ܝܗܘܐ ܡܬܘܝܐ. ܩܡܘ؟ ܐܢܝ ܡܢ ܡܐܝ ܦܠܚܢ̈ܐ ܗܘܐ ܐܢܝ ܫܘܬܐܣ̈ܐ؟ ܝܐ ܐܝܬ ܠܗܘܢ ܫܟܘܬܐ ܒܝܘܠܦܢ̈ܐ، ܝܕܥܬܐ، ܒܙܕܥܝܐ ܗܘܐ، ܕܠܐ ܦܝܫܝ approve ܥܒܝܕܐ؟ ܪܒܐ ܒܘܩܪ̈ܐ ܦܝܫܝ ܒܘܩܪܐ ܡܢܗ ܒܢܘܡܬܝ. ܠܐܟܐ ܕܝܕܥܝܬܘܢ ܠܗ ܡܢܝ ܝܢܐ، who is who، ܡܢܝ ܝܢܐ ܐܢܝ. ܘܝܢܐ ܛܐܘܠܐ. ܚܕܟܡܐ ܡܢܝܗܝ ܐܡܝܪܢ ܐܝܬܠܢ ܗܕܟܐ ܝܘܠܦܢܐ، ܐܝܬܠܢ ܗܕܟܐ ܫܘܠܐ، ܒܠܟܐ ܕܠܝܬ ܠܗܘܢ. ܝܗܘܐ ܕܘܠܐ ܒܠܘܢܐ ܣܦܝܩܐ ܒܢܘܡܬܝ. ܒܝܕܥܝܐ ܝܠܗ ܐܢܝ ܓܪܓ ܠܐ ܡܝܠܓܢܝܗܝ. ܘܠܐ ܐܬܝ ܗܘܝ ܐܢ ܬܘܪܩܠܐ ܡܠܦܝ ܐܚܪ̈ܢܐ، ܐܢܝ ܕܥܒܕܝ ܟܒܒ̈ܐ ܘܪܣܬܘܪ̈ܢܐ ܐܝܬ ܠܗܘܢ ܐܕܝ ܡܠܦܝ ܠܗ ܩܕ ܚܘܫܘܢ ܐܝܐ ܓܢܘ ܠܗ ܥܒܕܘ ܩܐ ܓܢܘܟܘܢ ܒܬ ܥܒܕܝ ܐܘܦ ܐܚܬܘܟܘܢ ܚܕ ܦܠܡܐ. ܐܗܐ ܡܛܠܬܐ ܝܠܗ ܐܚܪܢܐ، ܐܗܐ ܡܘܕ ܐܘܡܬܢܝܘܬܐ ܝܠܗ، ܐܢܝ ܡܘܕ ܐܢܫ̈ܐ ܝܢܐ ܐܚܪܢܐ. ܐܢܝ ܐܚܪܢܐ ܡܘܕ ܐܬܪܐ ܝܢܐ. ܒܕܐܗܐ ܒܢܡܬܝ، ܐܬܪܐ ܦܬܝܚܐ ܗܘܐ. ܘܐܕܝܐ ܒܬܪ ܕܐܗܐ interim government ܒܬ ܫܪܝ ܝܥܢܝ ܕܐܬܘܪ̈ܝܐ ܓܘ ܡܢ Tokyo Japan ܘܐܟܐ ܫܘܠܛܢܐ، ܩܐ ܬܪܝ ܫܢ̈ܐ ܝܠܗ ܗܠ ܕܗܘܝ ܚܪܬܐ ܡܪܝܙܝܬܐ ܘelection constitution ܦܐܫ ܟܬܝܒܐ، ܗܠ ܓܘ ܬܠܬܐ ܐܪܒܥܐ ܝܪ̈ܚܐ ܩܕܡܝܐ ܒܢܡܬܝ constitution ܦܪܩܝ ܠܗ. ܘܪܒܐ ܐܝܬ ܗܘܐ ܦܝܫܐ ܡܘܚܙܝܐ ܩܬܢ ܩܪܝ ܘܪܒܐ ܨܦܝܝ ܝܠܗ، ܐܝܢܐ ܒܟܠܝܐ ܠܕܐܗܐ conference ܓܘ ܠܘܡܕܐ ܓܢܗ ܒܢܡܬܝ ܒܬ ܥܒܕܝ ܫܘܚܠܦܐ ܓܘܗ. ܐܗܐ ܠܘܡܕܐ ܫܩܠ ܫܘܦܐ ܓܘ Tokyo Japan ܒܢܡܬܝ. ܚܕ ܐܚܪܬܐ ܠܐ ܬܚܡܢܝܬܘܢ، ܬܚܡܢܝܬܘܟܘܢ ܐܢܝ ܒܚܙܝܐ ܝܬܘܢ ܡܨܝܢ̈ܐ ܥܒܕܘܢ focus. ܝܥܢܝ ܬܚܡܢܬܘܟܘܢ، ܗܘܢܘܟܘܢ، ܪܥܝܢܘܟܘܢ، ܟܠܗ ܗܘܝ ܠܕܐܗܐ ܕܘܟܐ، ܠܛܘܟܝܘ، ܠܐ ܕܘܟܐ ܐܚܪܬܐ. ܐܟܐ ܝܠܗ ܩܕ ܒܬ ܩܐܡ ܡܢܕܪܫ ܓܗܐ ܩܕܡܝܬܐ ܡܢ ܒܬܪ ܦܠܛܐ ܕܐܬܘܪ، ܚܕ ܪܝܙܐ ܒܫܡܐ ܕܫܘܠܛܢܐ، ܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ. ܘܠܝܬ ܙܕܘܥܬܐ ܩܐ ܗܝܟ ܚܕ ܓܒܐ، ܩܐ ܗܝܟ ܚܕ ܐܬܪܐ. ܒܐ ܣܢܝܕܐ ܒܚܕ ܐܬܪܐ ܒܢܡܬܝ، ܠܐ ܐܚܟܝ ܙܘܙܐ، ܐܘܦ ܕܘܟܐ ܝܗܒܠܬܐ ܘܩܢܝܬܐ ܕܐܬܪ̈ܘܬܐ ܒܢܡܬܝ، ܡܢܢ ܩܢܝ ܐܬܪ̈ܘܬܐ. ܐܗܐ ܝܗܘܐ ܩܕ ܗܘܝ ܠܢ ܚܕ ܐܬܪܐ ܚܝܠܢܐ ܩܕ ܗܡܙܡ. ܗܝܪܢ، ܨܒܘܬܢ ܗܝܪ ܗܘܐ ܠܗ. ܠܐ، ܐܦ ܐܢܝ ܐܝܬ ܠܗܘܢ ܡܠܝܬܐ. ܐܘܦ ܐܡܪܝܟܝ̈ܐ ܐܝܬ ܡܠܝܬܐ، ܐܘܦ ܐܘܪ̈ܣܢܝܐ، ܐܘܦ European Union، ܟܠ ܐܝܬ ܠܗܘܢ ܡܠܝܬܐ ܩܕ ܠܐܬܘܪ. China ܐܝܬ ܠܗ، India ܐܝܬ ܠܗ ܐܬܪ̈ܘܬܐ ܚܝܠܢ̈ܐ ܕܐܝܬ ܠܗܘܢ صنع القرار ܥܒܕܐ، ܐܢ ܩܘܝܕܐ ܢܩܛܝܬܐ ܓܘܪ̈ܐ، ܐܢ ܐܝܬ ܠܗܘܢ ܐܘܦ ܣܣܐ ܘܐܝܬ ܠܗܘܢ ܐܝ إجازة ܘܐܝܬ ܠܗܘܢ ܐܝ ܒܠܝܬܐ، ܝܥܢܝ واجبܘܬܐ ܝܠܗ، duty ܝܠܗ. ܩܕ نسبة ܠܕܐܗܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܡܟܡܠܝ ܠܗ. ܐܘܦ ܐܬܘܪ ܗܘܐ ܐܬܪܐ. ܐܬܘܪ̈ܝܐ ܗܘܐ ܠܗܘܢ ܒܝܬܐ. ܐܝܓܗ ܐܚܢܢ ܐܬܘܪ̈ܝܐ، ܝܗܘܐ ܚܕܝܐ ܦܨܝܚܐ، ܠܐ ܙܕܥܐ ܚܕܝܐ ܐܚܪܢܐ، ܘܐܗܐ ܩܨܬ ܕܒܢܘܬܐ ܕܥܝܪܩ ܒܘܫ ܨܦܝܝ ܒܬ ܗܘܝܐ ܝܥܢܝ، ܐܬܘܪ̈ܝܐ ܙܐ ܦܠܛܐ ܠܗ ܚܕ ܡܢܕܝ ܚܕܬܐ، ܗܠܒܬ ܬܡܐ ܡܚܪܒܢ̈ܐ ܐܝܬܢ ܒܢܘܬܐ ܡܢ ܓܘܐ، ܐܝܬܢ ܪܒܐ ܐܚܪ̈ܢܐ ܡܚܒܝ ܡܢ ܠܐܟܐ ܘܬܡܐ ܘܫܘܠܐ ܩܕ ܙܒܢܬܐ ܨܒܘܬܐ ܗܣܢܝܐ ܝܠܗ. ܬܠܚܬܐ ܗܣܢܝܐ ܝܠܗ، ܡܨܬ ܚܕ ܡܢܕܝ ܡܬܬ ܠܗ ܓܘ ܚܕ ܥܡܪܐ، ܚܕ ܓܗܐ ܡܨܠܬ ܠܗ ܓܘ دقيقة. ܐܝܢܐ ܒܢܝܬܐ ܕܗܘ ܡܢܕܝ ܒܓܪܫܐ ܫܢ̈ܐ. ܒܢܝܬܐ ܫܬܘܢ ܝܠܗ ܒܢܘܬܐ. ܒܕܐܗܐ ܝܠܗ ܩܨܬ ܕܝܢ ܕܩܡ ܡܫܡܘܥܐ ܠܗ ܐܬܪ̈ܘܬܐ، ܠܐ ܝܗܘܐ ܫܘܠܐ ܗܣܢܝܐ. ܘܟܠ ܚܕ ܒܢܘܬܐ ܠܐ ܝܠܗ ܓܘ ܕܡܨܐ ܩܐ ܐܚܪܢܐ ܡܦܪܡ ܒܨܒܘܬܗ. ܝܐ ܫܩܠܢ ܦܬܐ ܝܠܗ، ܝܐ ܓܕܝܬܗ ܡܢ ܐܚܪܢܐ ܒܬ ܗܘܐ ܛܫܘܝܐ، ܗܡܙܘܡܐ ܐܝܟ ܕܐܢ ܡܪܝܓܐ ܝܠܗ، ܗܕܟܐ ܥܡܐ ܠܐ ܩܒܠܝ ܠܗ ܒܢܘܬܐ. ܐܟܐ ܥܡܐ ܓܪܓ ܗܘܐ ܫܩܘ ܬܪܩ ܩܕ ܗܡܙܡ. ܟܐ ܩܒܠܝ ܠܗ. ܝܥܢܝ ܡܢ مصدر ܕܚܝܠܐ ܗܡܙܡ. ܝܥܢܝ ܐܢܐ ܙܐ ܡܨܝܢܐ ܝܘܢ، ܚܝܠܢܐ ܝܘܢ. ܐܢܐ ܠܐ ܝܘܢ ܠܐܟܐ ܐܬܝܐ ܩܐ ܙܒܢܬܐ ܕܓܢܝ، ܠܐܟܐ ܠܐ ܝܘܢ ܐܬܝܐ ܩܕ ܫܩܠܢ، ܡܘ ܝܠܗ ܫܡܗ، charity، ܗܕ ܐܢܐ ܚܕ ܥܡܐ ܡܣܟܢܐ ܝܘܢ، ܐܢܐ ܓܒܢ ܡܢܘܟܘܢ، ܐܢܐ ܠܐ ܝܘܢ ܐܬܝܐ ܓܒܝܘܬܐ، ܠܐ ܝܘܢ ܐܬܝܐ، ܐܝܢܐ ܐܬܝܐ ܡܢ ܚܝܠܐ ܩܕ ܡܦܪܡܢ ܗܠܐ ܐܚܪܢ ܒܢܝ̈ ܐܘܡܬܝ، ܐܢܐ ܗܕܟܐ ܗܡܙܘܡܐ ܩܕ ܣܘܥܕܝܐ ܡܪܝܡ، ܐܚܪܢ ܗܠܐ ܐܪܥܐ ܕܝܢ ܕܐܫܘܪ ܘܢܦܛܐ ܕܝܢ ܘܙܘܙ̈ܐ ܕܝܢ ܡܐܟܘܠܐ ܝܠܗ ܩܐ ܕܐܢܝ ܩܘܪܕܝ̈ܐ ܘܡܐܟܘܠܐ ܝܠܗ ܩܐ ܥܪܒܝ̈ܐ ܕܝܘܟܘܢ ܓܘ ܥܝܪܩ. ܓܚܟ ܠܗ. ܐܡܪܝ ܟܝܣܐ ܡܠܝܐ ܝܢܐ ܡܢ ܕܐܝܢ. ܡܢ خيرات ܕܐܫܘܪ ܐܡܪܝ. ܝܥܢܝ ܐܚܢܢ 37 ܡܠܝܘܢ ܕܝܢܐ ܓܘ ܥܝܪܩ ܘܬܡܐ ܘܚܕܪ̈ܘܢܐ ܘܐܪ̈ܥܬܐ ܝܢܐ ܫܩܝܠܐ، ܒܢܝ̈ ܐܘܡܬܝ ܐܪ̈ܥܬܐ ܪܚܩܝܢܐ، ܐܘܦ South ܐܝܪܢ، ܒܢܝ̈ ܐܘܡܬܝ جنوب ܕܐܝܪܢ، ܩܕ ܝܠܗ ܣܗܡܐ ܙܘܕܐ ܕܢܘܝܛܐ ܕܐܝܪܢ ܬܡܐ ܦܠܛ ܘܓܙ، ܐܘܦ ܐܝܢ ܐܝܪܢ، 80 ܡܠܝܘܢ ܐܝܪܢ ܕܝ ܒܐܟܠܐ ܝܠܗ ܡܢ ܒܪܟܬܐ ܕܐܬܘܪ، ܡܢ ܠܚܡܢ، ܡܢ ܣܘܦܪܢ ܒܐܟܠܐ ܝܢܐ. ܝܥܢܝ ܠܐ ܝܢܐ ܒܐܟܠܐ، ܟܠܗ ܣܘܦܪܐ ܒܐܟܠܐ ܝܢܐ. ܐܘܦ ܓܪܡܝ ܒܐܟܠܐ ܝܢܐ، ܒܢܝ̈ ܐܘܡܬܝ ܠܐ ܝܢܐ ܒܫܒܩܐ ܚܕ ܦܪܬܘܚܐ ܢܦܠ ܩܐ ܐܬܘܪ̈ܝܐ ܡܣܟܢ̈ܐ. ܗܕܟܐ ܐܢܐ ܗܡܙܡܢ ܩܐ ܬܒܝܠ. ܐܢܝ ܠܐ ܡܬܝܢ ܟܬܝܐ ܘܦܦܝܘܢ ܡܬܝ ܠܗܘܢ ܘܒܘܬܝ ܘܠܡܕܐ ܐܙܠܝ ܙܝܪܝ ܥܪܒܝܐ ܝܐ ܩܘܪܕܝܐ ܝܐ ܬܘܪܟܝܐ ܝܐ ܦܪܣܝܐ. ܐܢܝ ܗܠ ܣܘܦܪܐ ܕܐܬܘܪ ܒܐܟܠܐ ܝܢܐ. ܓܘ ܒܝܬܢ ܝܠܗ. ܡܢ ܕܘܠܬܢ، ܡܢ ܕܘܠܬܐ ܕܦܠܛܐ ܝܠܗ ܡܢ ܐܪܥܐ ܕܐܬܘܪ ܒܐܟܠܐ ܝܢܐ. ܐܢܐ ܝܘܢ ܡܪܗ ܕܗܝ ܕܘܠܬܐ. ܠܐ ܝܢܐ ܐܢܝ. ܐܢܝ ܓܢܒ̈ܐ ܝܢܐ. ܐܢܝ ܩܨܚܟܝ̈ܐ ܝܢܐ. ܠܐ ܡܨܝ ܐܦܢ ܗܘܝ election ܥܒܝܕܐ ܓܘ ܥܝܪܩ، ܗܘܝ ܓܘܒܝܐ ܠܗ prime minister، ܐܢܐ ܝܕܥܢ ܚܕ ܩܨܚܟܝ. ܐܢܐ ܡܢ عبد المهدي ܝܬܘ ܐܝܟ ܕܝܬܝܒܐ ܗܘܐ ܘܬܘܟܝܘ ܒܬܢܘ ܠܐ، ܐܚܬܘܟܘܢ لصوص ܝܬܘܢ، ܓܢܒ̈ܐ ܝܬܘܢ، ܐܚܬܘܟܘܢ اختلاس. اختلاس وفساد، ܘܠܐ ܐܚܟܝ فساد القضية، ܐܚܬܘܢ ܒܠܐܘܝܕܠܐ ܐܟܠܝܬܘܢ ܐܘܝܕܠܐ، ܥܒܘܕܘܢ ܘܠܐ ܫܘܠܐ. ܪܫ ܐܘܝܕܠܐ ܐܟܘܠܘ ܠܗ. ܐܝܢܐ اختلاس الثروة الآشورية. ܝܥܢܝ Assyrian wealth ܒܓܢܒܘ ܝܬܘܢ. ܒܐܟܠܐ ܝܬܘܢ ܡܢܗ، ܒܫܬܝܐ ܝܬܘܢ ܡܢܗ، ܗܠ ܡܚܝܐ ܝܬܘܢ ܪܦܣܐ ܠܐܬܘܪ̈ܝܐ ܒܩܛܠܐ ܝܬܘܢ. ܠܐ ܐܪܥܐ ܕܐܬܘܪ ܡܐܟܘܠܘܟܘܢ ܝܠܗ، ܡܫܬܝܘܟܘܢ ܝܠܗ، ܬܪܣܝܘܟܘܢ ܝܠܗ، ܐܬܐ ܠܘܟܘܢ ܠܐܟܐ ܐܝܟ ܐܪ̈ܚܐ ܓܘ ܐܪܥܐ ܕܐܬܘܪ ܒܚܝܐ، ܘܡܘ ܥܒܕ ܠܘܟܘܢ ܒܪܝܫܢ؟ ܐܪܥܐ ܠܐ ܝܠܗ ܕܐܢܝ، ܒܝܬܐ ܠܐ ܝܠܗ ܕܐܢܝ، ܩܘܢܝܐ ܕܢܘܝܛܐ ܠܐ ܝܢܐ ܕܐܢܝ، ܙܪܘܥܬܐ ܕܬܡܐ ܐܢ ܐܪ̈ܥܬܐ ܫܡܝܢܐ ܠܐ ܝܢܐ ܕܐܢܝ، ܡܝ̈ܐ ܕܐܬܪܐ ܒܝܬ ܢܗܪܝܢ ܠܐ ܝܢܐ ܕܐܢܝ. ܐܬܘܪ ܐܬܘܪ ܝܠܗ، ܐܬܘܪ ܝܢܐ، ܕܝܢ ܝܠܗ. ܐܢܝ ܠܐ ܝܢܐ ܐܬܘܪ. ܐܝܬܢ ܚܕ ܐܬܘܪܝܐ ܕܟܐ ܗܡܙܡ ܠܗ؟ ܠܐ ܡܨܝ ܗܡܙܡܝ. ܣܒܒ ܠܝܬܢ ܓܘܝܗܝ ܒܢܘܢܬܝ ܩܕ ܒܪܝ ܬܚܡܢܬܐ. ܠܟܠ ܬܝܒܬܐ ܒܢܘܢܬܝ ܓܪܓ ܗܘܝܬ حاضر جواب. ܐܢ ܚܕ ܚܠܛܐ ܡܢܕܝ ܗܘܡܙܡ ܠܘܟ ܒܢܘܢܬܝ، ܨܠܐ ܠܘܟ ܡܢ ܚܣܪܬܐ ܣܡܘܩܐ، ܦܪܝܩܐ ܝܠܗ ܫܘܠܘܟ، ܠܐ ܚܫܒܢܝ ܠܘܟ ܐܬܢ ܚܕ ܐܢܫܐ ܕܡܨܝ ܚܫܒܢܝ ܠܘܟ. ܝܠܗ ܨܠܬ. ܗܐ، ܐܢܐ ܗܕܟܐ ܡܕܢ، عبد المهدي ܘبرزاني ܘܐܢ ܐܚܪ̈ܢܐ ܘܟܠ ܡܕܢ، ܐܢܐ ܓܢܒܐ ܕܘܠܬܢ ܝܢܐ. ܘܥܕܬܢ ܘܩܛܘܠܐ ܒܪܢܫܐ، ܐܢܫܐ، ܝܥܢܝ state sponsored terrorism، ܐܢܐ ܥܒܝܕܐ ܝܢܐ ܠܐܬܘܪ̈ܝܐ. ܘܫܒܝܩܐ ܝܢܐ ܐܢܐ ܡܝܠܝܫܝܐ ܕܐܢܐ ܫܘܠܐ، ܘܟܠܢ ܐܢܝ ܩܛܘܠܐ، ܗܠ ܐܕܝܐ ܩܛܝܠܐ ܝܢܐ ܐܬܘܪ̈ܝܐ ܘܦܪܝܡܐ ܝܢܐ، ܗܠ ܐܕܝܐ ܠܐ ܝܢܐ ܕܒܝܩܐ، ܐܡܪܐ جهات مجهولة، ܐܡܪܐ unidentified criminals ܐܗܐ ܫܘܠܐ ܥܒܝܕܐ ܝܢܐ. ܝܚ ܒܬܢܝ ܓܢܒ̈ܐ، لصوص، thieves ܐܗܐ ܫܘܠܐ ܥܒܝܕܐ ܝܢܐ. Criminal gangs ܐܗܐ ܫܘܠܐ ܥܒܝܕܐ ܝܢܐ. ܠܐ ܝܢܐ ܐܡܪܐ ܚܕ، ܠܐ ܓܢܝܗܝ ܝܢܐ، ܠܐ ܡܝܠܝܫܝܐ ܕܓܢܝܗܝ ܝܢܐ، ܚܕ ܡܝܠܝܫܝܐ ܕܓܢܝܗܝ ܐܡܪܐ ܡܘܪܐ ܠܢ ܓܘ أمن، ܓܘ security. ܒܕܪܐ ܒܢܘܢܬܝ ܣܦܘܪ ܝܘܢ ܕܐܗܐ، ܐܢܐ ܩܘܝܡܬܐ ܚܪܬ ܒܫܩܠܐ ܝܢܐ ܫܘܦ ܒܢܘܢܬܝ ܐܘܦ ܐܝܪܢ، ܚܕ ܒܢܘܢܬܝ ܚܕ ܡܢܝ ܡܚܝܐ تلفون، ܝܗܘܐ ܡܢ ܬܗܪܢ، ܡܨܢ ܓܠܢܘܟܘܢ. ܠܐ ܡܝܩܪܐ ܐܠܝܣ، ܐܚܢܢ ܠܐ ܩܒܠܚ ܠܗ ܩܕ ܐܢ ܐܚܢܢ ܐܬܘܪ̈ܝܐ ܕܝܢ ܚܕ ܡܢܗ ܓܘ ܐܝܪܢ ܬܢܝ، ܐܚܢܢ ܝܘܚ part of Persian Empire، ܐܢܝ ܩܐ ܟܐܦ̈ܐ ܗܡܙܘܡܐ ܝܢܐ، ܐܝܢܐ ܒܥܝܚ ܝܕܥܚ ܩܕ ܐܚܢܢ، مثلا، ܐܝܪܢ ܒܠܟܐ ܕܗܘܝܐ ܨܦܝܝ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ، ܐܡܪܝ ܗܐ، ܒܠܐ، ܐܝܟܐ؟ ܕܡܚܙܝ ܠܢ. 1 ܡܠܝܘܢ ܪܩ ܠܢ ܡܝܠܝܫܝܬ̈ܐ ܕܐܢܝ ܡܘܪܩܐ ܠܗܘܢ. ܠܐ ܝܗܘܐ ܡܝܠܝܫܝܬ̈ܐ ܫܝܥܝ̈ܐ ܗܘܝܪ̈ܐ ܒܐܝܪܢ. ܘܠܐ ܝܢܐ ܐܕܝܐ ܒܚܒܛܐ ܓܘ ܓܪܒܝܐ، ܘܠܐ ܝܢܐ ܐܢܝ ܚܕ ܩܘܪܕܝܐ ܡܩܘܝܐ ܓܘ، ܠܐ ܕܘܠܗ ظريف، ܐܡܝܪ ܗܘܐ ܠܗ ܓܘ ܕܐܗܐ conference ܚܫ ܗܘܐ ܠܗ ܫܘܦܐ ܓܘ ܡܝܘܢܝܟ، ܐܗܐ peace conference، ܐܡܝܪܗ ܩܕ ܐܚܢܢ ܢܛܝܪܐ ܠܢ ܐܪܒܝܠ. ܐܢ ܠܐ ܢܦܠܐ ܗܘܐ، ܣܒܒ ܗܡ جيش ܕعراقي ܒܥܝ ܡܚܝ ܗܘܐ ܠܗ، ܗܡ داعش. ܙܠܘܟܘܢ؟ ܗܐ، ܗܕܟܐ ܝܠܗ، ܐܡܪܝ ܗܝ، ܐܢ ܐܢܬ ܡܝܩܪܐ ܠܝܬ ܒܫܡܥܝܐ ܐܢܝ، ܠܐ ܫܡܥܝ. ܘܠܝܬ ܠܗܘܢ ܗܩܘܝܬܐ ܐܡܪܝܬܘܢ ܩܕ ܐܝܐ ܝܠܗ ܐܚܢܢ ܝܘܚ part of Persian Empire، ܠܐ ܝܘܚ. ܚܕ ܥܕܢܐ ܕܡܫܝܚܝܘܬܐ ܒܬܪ ܕܐܢܝ ܝܗܘܐ occupy ܥܒܝܕܐ ܡܕܢܚܐ ܕܘܟܢ̈ܐ، ܥܕܬܐ ܕܝܢ ܐܝ ܥܕܢܐ ܕܬܒܝ ܠܗ ܘܥܕܬܐ ܕܡܕܢܚܐ، ܣܒܒ ܥܕܬܐ ܡܕܢܚܝܬܐ ܗܘܝܐ ܗܘܐ ܦܛܪܝܪܟܐ ܕܝܢ ܚܟܘܡܐ ܗܘܐ ܠܟܠܗ. ܝܥܢܝ ܟܠܗ ܡܫܝܚܝܘܬܐ ܝܗܘܐ ܒܓܘ، ܐܘܦ ܗܘ ܡܠܟܐ ܦܪܣܝܐ ܐܡܪܐ ܗܐ، ܐܬܢ ܗܘܝ ܕܒܪܢܐ ܕܟܠܗ ܡܫܝܚܝܘܬܐ ܒܩܒܫܐ ܐܪܡܝܢܝܐ. ܐܢܐ ܐܪܡܢܝܐ ܒܢܘܢܬܝ ܚܕ ܓܗܐ ܓܘ ܐܪܡܝܢܝܐ ܐܡܪܐ، ܠܐ ܐܚܪ ܐܝܐ ܕܘܟܢ̈ܐ ܫܘܪܐ ܒܚܙܝܐ ܝܘܚ ܥܕܢܐ ܕܬܒܝ ܠܗ ܓܘ ܡܠܟܐ ܦܪܣܝܐ ܗܘܐ، ܐܚܬܘܟܘܢ ܦܛܪܝܪܟܘܟܘܢ ܝܗܘܐ ܪܫܐ ܕܟܠܢ، ܘܐܝ ܕܗܘ ܫܘܠܐ ܠܐ ܝܗܘܐ ܕܘܙ. ܐܡܪܝ ܩܡܘ ܠܐ ܝܗܘܐ ܕܘܙ؟ ܣܒܒ ܗܘ ܥܕܢܐ ܕܗܘ ܐܡܦܪܐ ܦܪܣܝܐ ܡܬܘܝܐ ܚܕ ܡܫܝܚܝܐ ܓܘܪܐ ܕܟܠܘܟܘܢ. ܥܕܬܐ ܕܡܕܢܚܐ ܡܬܘܝܐ ܪܫ ܟܠܗ. ܡܫܝܚܝܘܬܐ ܕܝܗܘܐ ܚܘܬ ܐܡܦܪܛܘܪܝܐ ܦܪܣܝܬܐ ܚܟܘܡܐ ܠܗ. ܐܝܢܐ ܥܕܢܐ ܕܩܕܡ ܡܢܗ ܘܒܬܪ ܡܢܗ ܒܢܘܢܬܝ، ܦܘܠܝܛܝܩܐܝܬ ܗܡܙܡܚ ܠܗ، ܓܘܓܪܦܝܐܝܬ ܗܡܙܡܚ ܠܗ ܒܢܘܢܬܝ ܐܗܐ، ܘܕemography، ܠܐ، ܐܝܪܢ ܝܠܗ occupier ܗܘܝܬܐ. ܐܢܝ ܠܐ ܝܢܐ ܡܪܐ ܕܐܪܥܐ ܕܐܫܘܪ. ܠܐ ܩܘܪܕܝܐ ܝܠܗ، ܠܐ ܐܢܝ ܘܠܐ ܥܪܒܝܐ ܙܐ. ܠܐ ܝܢܐ. ܐܢܝ ܕܘܢܐ ܒܐܟܠܐ ܡܢ ܕܗܝ ܐܪܥܐ، ܗܝ ܐܪܥܐ ܝܠܗ ܗܘ ܠܚܡܐ ܕܐܢܐ ܦܝܘܢ ܘܒܒܐ ܕܒܒܐ ܕܒܒܝ ܦܝܠܝܘ، ܘܗܠ ܒܕܝܪܚ ܐܫܘܪܒܢܝܦܠ ܘܩܕܡ ܐܫܘܪܒܢܝܦܠ. ܩܕ ܒܢܝܘܢܐ ܗܘ ܠܝܫܐ ܘܗܘ ܠܚܡܐ ܗܠܐ ܒܐܟܠܐ ܝܢܐ ܡܢ ܕܗܘ ܬܢܘܪܐ ܐܬܘܪܝܐ. ܗܠ ܒܕܘܠܬܐ ܕܐܬܘܪ ܒܐܟܠܐ ܝܢܐ ܘܒܚܝܐ ܝܢܐ. ܟܠܗ. ܕܠܐ ܠܫܢܐ ܡܪܝܚܐ ܓܘ ܦܬܐ ܕܚܕ ܐܫܘܪܝܐ. ܠܐ ܡܨܝ. ܐܝܓܗ ܗܕܟܐ ܒܢܘܢܬܝ ܩܐ ܐܬܘܪܝܐ ܡܠܝܐ ܓܪܓ ܗܡܙܡ ܨܒܘܬܗ ܐܡܪ ܠܐ ܙܕܘܥܬܐ. ܘܝܕܥ ܡܘ ܬܢܐ، ܐܝܟܐ ܬܢܐ، ܕܐܟܝ ܡܚܐ، ܕܐܟܝ ܡܡܪܝ ܠܗܘܢ. ܘܠܐ ܢܚ. ܩܡ ܢܚܦܬ، ܩܡ ܙܕܥܬ. ܡܪܝܐ ܐܠܗܐ ܡܢܕܝ ܒܥܝܐ ܝܠܗ، ܡܪܝܐ ܐܠܗܐ ܒܥܐ reward ܥܒܕ ܠܐܣܝܪܝܐ، ܒܥܐ ܗܘ ܕܡܐ ܕܣܗܕܢ، ܚܕ ܕܘܟܬܐ ܡܛܝ ܐܬܘܪ̈ܝܐ ܕܒܚܝܐ ܝܢܐ ܠܦܬܐ ܕܐܪܥܐ. ܣܗܕ̈ܢ ܓܘ ܦܪܕܝܣܐ ܝܢܐ، 100 ܓܘ 100. ܐܢܝ ܕܠܐ ܓܢܗܐ ܦܝܫܐ ܝܢܐ ܩܛܝܠܐ. ܐܝܢܐ ܐܚܢܢ ܙܐ ܓܪܓ ܐܘܪܚܐ ܐܙܠܚ ܠܗ ܘܡܛܚ ܠܚܕ ܕܘܟܐ ܠܐܪܥܐ ܫܩܠܚ ܠܗ ܩܕ ܕܫܡܢ̈ܐ ܡܦܪܡܐ ܘܩܐ ܕܐܢܝ ܒܥܕܘܘ̈ܐ. ܗܘܝܐ ܚܘܟܡܐ ܨܦܝܝ ܥܠܢ ܒܢܝ̈ ܐܘܡܬܝ، ܠܐ ܪܒܐ ܬܚܡܢܚ ܩܘܠܢ ܠܗ، ܠܐ ܗܘܝ ܠܗܘܢ ܟܝܢܐ، ܠܐ ܥܒܕ ܠܗܘܢ ܟܝܢܘܬܐ، ܠܐ ܥܒܕ ܠܗܘܢ ܫܘܝܘܬܐ. ܦܠܘܝܐ ܝܢܐ ܐܘܦ ܐܪܥܐ، ܦܠܘܝܐ ܝܢܐ ܐܪܥܐ، ܦܠܘܝܐ ܝܢܐ ܩܐ ܩܘܪܕܝܐ ܝܗܒ ܠܗܘܢ ܩܐ ܕܝܗ ܠܐ ܝܗܒ ܠܗܘܢ. ܐܗܐ ܡܘ ܝܠܗ؟ ܐܕܝܐ ܒܐܬܝܐ ܝܘܚ ܓܘ ܕܐܝܐ UN ܙܐ ܐܚܢܢ ܟܘܪܣܝ ܠܝܬ ܠܢ، ܡܕܡܘܝܐ ܝܠܗ ܠܕܐܗܐ ܕ193 ܐܬܪ̈ܘܬܐ ܕܕܘܢܝܐ ܕܗܟܘܡܐ ܝܢܐ ܒܢܝ̈ ܐܘܡܬܝ، ܟܠܝܐ ܝܢܐ ܓܪܓܐ ܓܪܓܐ، ܐܢܐ ܙܐ ܟܠܝܢ ܚܪܬܐ، ܐܬܘܪ̈ܝܐ ܒܢܝ̈ ܐܘܡܬܝ ܕܐܢ ܡܫܝܚܝܘܬܐ ܐܝܬ ܗܘܐ ܠܢ ܐܝܟ ܕܐܝܐ ܐܡܪܝܟܝ̈ܐ ܒܚܫܒܢ ܐܝܬ ܠܗܘܢ ܐܗܐ Halloween، ܝܐ ܓܘ ܐܘܣܬܪܠܝܐ، ܓܘ ܝܘܪܘܦ، Halloween، ܐܚܢܢ ܐܬܘܪ̈ܝܐ ܟܐ ܬܢܝ ܗܘܐ ܠܗ ܡܠܡܠ ܠܗܒܐ. ܡܠܡܠ ܠܗܒܐ. ܓܘ ܡܬܘܬ̈ܐ، ܓܘ ܡܕܝܢܬ̈ܐ ܙܥܘܪ̈ܐ، ܐܢܝ ܝܠ̈ܐ ܙܥܘܪ̈ܐ ܠܒܫܝ ܗܘܘ ܗܕܟܐ ܓܘܠ̈ܐ، ܟܐ ܪܚܛܝ ܗܘܘ ܒܬܪ ܐܘܝܕܠܐ ܕܣܬܐ ܕܣܬܐ، ܐܕܝܐ ܡܚܝ ܗܘܘ ܬܪ̈ܥܢܐ. ܠܟܠܗ ܬܪ̈ܥܢܐ ܕܐܢ ܡܬܐ، ܡܐ ܒܬܘܬ̈ܐ ܡܚܝ ܗܘܘ ܠܗܘܢ. ܘܟܠ ܚܕ ܐܝܬ ܗܘܐ ܠܗ ܒܐܝܕܗ ܚܕ ܡܐܢܐ ܩܕ ܚܙܝܐ ܚܕ ܚܠܬܐ، ܩܕ ܗܘ ܡܪܐ ܕܒܝܬܐ ܝܕܥܝ ܗܘܘ ܕܗܘ ܡܠܡܠ ܠܗܒܐ ܝܠܗ، ܡܘ ܒܝܗܒܠ ܠܗܘܢ، ܒܝܗܒܠ ܠܗܘܢ ܫܪܢܝܐ، ܒܝܗܒܠ ܠܗܘܢ ܙܘܙ̈ܐ، ܒܝܗܒܠ ܠܗܘܢ ܚܕ ܦܫܟܫ. ܩܐ ܕܐܢܝ ܟܠܗ. ܐܬܘܪ̈ܝܐ ܕܐܝܬ ܗܘܐ، ܓܗ ܐܚܢܢ ܬܚܡܢܘܢ، ܕܘܟ ܟܠܝܐ ܠܕܘ ܓܪܓܐ ܐܚܪܝܐ، ܐܘܦ ܐܚܢܢ ܕܘܟ ܟܠܝܐ. ܕܘܟ ܐܘܦ ܐܚܢܢ ܚܕ ܩܠܬܐ ܒܐܝܕܢ. ܗܐ؟ ܩܐ ܥܪܒܝܐ ܝܗܒܐ ܝܢܐ، ܩܐ ܐܡܪܝܟܝܐ ܐܡܪܐ ܐܢܐ ܐܝܬ ܠܝ ܐܬܪܐ ܘܣܒܒ ܐܢܐ ܫܩܠ ܠܝ، ܘܐܚܪܢܐ ܐܡܪܐ ܐܬܚ، ܟܠܗ ܒܫܩܠܐ ܝܢܐ، ܟܠܗ ܡܠܡܠ ܠܗܒܐ ܒܫܩܠܐ ܝܢܐ، ܐܬܘܪܝܐ ܡܬܐ ܝܠܗ ܐܣܐ، ܐܬܘܪܝܐ، ܩܘܪܕܝܐ ܙܐ ܕܘܠܗ ܩܡ ܐܬܘܪܝܐ ܟܠܝܐ ܘܐܚܪܢܐ ܘܐܪܡܢܝܐ ܐܚܪܢܐ، ܐܢܝ ܒܫܩܠܐ ܝܢܐ. ܐܬܘܪܝܐ ܡܐ، it's finished، ܚܕ ܕܝܘܟ ܠܝܬܢ. جهنم، ܡܘ finished؟ ܠܐ، ܐܢܐ ܙܐ ܡܪܐ ܕܐ، ܝܐ mother earth ܒܢܝ̈ ܐܘܡܬܝ، ܬܚܡܢܘܢ ܠܕܘ ܝܘܡ ܡܠܡܠ ܠܗܒܐ. ܗܪ ܟܬܒ ܐܬܘܪܝܐ ܠܝܬ ܗܘܐ ܠܢ ܬܫܥܝܬܐ، ܣܒܒ ܠܐ ܗܘܝ ܠܢ، ܐܚܢܢ ܚܕ ܩܘܡܐ ܝܘܚ. ܠܐ ܗܘܝ ܠܢ، ܠܐ ܗܘܝ ܠܢ ܚܕܟܡܐ ܓܪ̈ܡܐ ܡܢ ܕܐܝܢ، ܠܐ ܗܘܝ ܠܢ ܚܕ ܐܪܥܐ ܕܓܢܢ، ܚܕ ܒܝܬܐ ܕܓܢܢ، ܩܐ ܠܫܢܢ، ܩܐ ܡܪܕܘܬܢ، ܩܐ ܥܕܬܢ، ܩܐ ܓܢܢ ܚܡܚ ܐܝܬܘܬܐ ܒܘܫ ܨܦܝܝ. ܡܪܝܐ ܐܠܗܐ ܒܘܪܟ ܠܗ ܩܐ ܥܡܐ ܐܬܘܪܝܐ. ܕܫܡܢ̈ܢ ܡܚܪܘܒܐ ܝܢܐ ܠܝܘܡ ܝܢܐ ܒܓܠܒܚ. ܠܕܐܗܐ ܬܚܡܢܬܐ ܗܘܚ، ܠܕܐܗܐ ܟܠܝܬܐ ܗܘܚ. ܘܓܙܐ ܝܠܗ ܐܬܘܪܝܐ. ܐܝܢܐ ܓܪܓ ܟܠܐ ܡܢܢ، ܟܠܝܬܐ ܗܘܝܐ ܡܢܢ. ܩܡܘ؟ ܣܒܒ ܐܗܐ ܠܫܢܐ ܝܠܗ ܒܢܝ̈ ܐܘܡܬܝ ܕܗܡܙܘܡܐ ܝܠܗ ܒܩܢܝܐ ܝܠܗ ܐܢܫ̈ܐ. ܠܝܬܢ ܚܕ ܡܢ ܒܢܝ̈ ܐܘܡܬܝ ܠܝܢ ܕܗܘܚ ܟܬܝܒܐ ܡܢܗ ܦܠܓܐ ܣܥܬ ܠܚܕ ܣܥܬ ܠܐ ܩܢܝܘ. ܠܝܬ. ܠܐ ܓܘܝܐ ܝܘܚ، ܠܐ ܛܠܝܒܐ ܝܘܚ ܡܢܗ، ܗܠ ܐܚܢܢ ܠܘܒܠܐ ܝܘܚ ܦܫܟܫ̈ܐ ܒܢܝ̈ ܐܘܡܬܝ. ܐܝܐ ܕܘܙܘܬܐ ܝܠܗ. ܐܚܢܢ ܠܘܒܠܐ ܝܘܚ ܕܫܢ̈ܐ. ܡܢ European Commission ܩܪܝܬܘܢ ܠܗ، ܡܢ United Nations ܬܚܡܢܝܬܘܢ ܠܗ، ܡܢ ܕܐܢܐ ܒܪܢܕ ܚܕ ܐܬܪܐ ܒܢܘܫܗ، ܡܢ ܕܐܢܐ conference ܓܘܪ̈ܐ ܬܒܝܠܝ̈ܐ، ܐܚܢܢ ܕܠܒܢܚ ܠܗܘܢ ܕܫܢ̈ܐ. ܚܒܪ̈ܘܬܢ ܓܘ Save Assyrian Front ܫܗܕܐ ܝܢܐ ܠܕܐܗܐ ܡܢܕܝ. ܠܐ ܫܩܠܚ ܗܝܟ ܡܢܕܝ ܡܢܝܗܝ. ܘܠܐ ܚܫܒܘܢܝܐ ܕܓܢܢ ܟܨܠܚ. ܓܘ ܗܘܬܝܠ ܝܠܗ، ܓܘ ܕܘܟܢ̈ܐ، ܟܠܗ ܚܫܒܘܢܝܐ ܕܓܢܢ. ܩܡܘ؟ ܣܒܒ ܠܐ ܫܡܛܬ ܠܗ ܐܝܩܪܐ ܕܐܬܘܪܝܘܬܘܟ، ܐܢܬ ܗܡܙܡܬ ܒܘܬ ܐܘܡܬܘܟ، ܐܙܠܬ ܨܠܬ ܠܚܘܫܒܘܢܝܐ ܕܐܢܝ، ܝܐ ܐܙܠܬ ܫܩܠܬ ܚܕ ܦܫܟܫ ܡܢܗ، ܐܠܐ ܝܠܗ ܡܬܩܒܠܢܬܐ. ܐܠܐ ܒܚܫܒܝ ܠܘܟ ܙܒܘܢ. ܗܝܟ ܥܕܢܐ ܬܘܫܘܪ ܠܐ ܥܒܕܬ. ܐܬܘܪܝܐ ܠܐ ܓܪܓ ܥܒܕܝ ܠܗ. ܟܠܝ ܐܝܟ ܒܪܘܢ ܕܒܒܗ ܗܘܝ. ܗܕܝܐ ܕܐܣܝܪܢܐ ܒܕܗܝ ܬܫܥܝܬܐ ܥܬܝܩܬܐ ܩܕ ܡܚܘܠ ܐܕܝܘܡ ܝܘܡܐ ܙܐ ܒܢܝ̈ ܐܘܡܬܝ، ܐܢܝ ܡܠܬ̈ܐ ܕܒܚܝܐ ܝܢܐ ܓܘ ܡܕܢܚܐ ܡܨܥܝܐ ܚܕܪ̈ܘܢܐ ܕܒܪܩܩܐ ܒܐܟܠܐ ܝܢܐ ܡܢ ܕܘܠܬܐ ܘܡܢ ܣܘܦܪܐ ܕܐܬܘܪ، ܐܬܘܪ، ܐܬܘܪ، ܡܢ ܠܚܡܘܟܘܢ، ܡܢ ܓܪܕܝܘܟܘܢ، ܡܢ ܒܣܪܘܟܘܢ، ܡܢ ܡܝܘܟܘܢ ܒܫܬܝܐ ܝܢܐ. ܡܢ ܐܪܥܘܟܘܢ ܒܐܟܠܐ ܝܢܐ. ܒܕܐܗܐ ܝܠܗ ܐܚܢܢ ܠܐ ܓܪܓ ܗܘܚ ܙܒܘܢ، ܗܘܚ ܚܝܠܢ̈ܐ، ܗܘܚ ܡܨܝܢ̈ܐ. ܠܐ ܙܕܥܚ. ܐܝܬܢ ܚܕ ܚܡܫܐ ܡܚܪ̈ܘܢܐ، 100 ܡܚܪ̈ܘܢܐ ܦܠܢ ܡܢ ܓܢܒ̈ܐ ܩܐ ܫܚܫܝ ܐܚܢܢ ܓܢ ܡܢܟܣܝܬܘܢ. ܚܕܟܡܐ ܡܢܝ بإحساسات ܝܢܐ. ܐܘ، ܐܢܐ ܐܣܝܪܐ ܒܘܫ ܙܘܕܐ ܒܐܝܪܢ ܟܠܝܐ ܐܢܐ ܕܐܙܠ ܡܚܪܒܢ ܐܢܐ، ܩܡܘ ܓܪܓ ܡܚܪܒܬ؟ ܠܐ ܩܐ ܒܒܘܟ ܝܡܘܟ ܝܐ ܨܦܝܝ ܝܠܗ. ܩܕ ܐܚܢܢ ܙܐ ܗܘܝ ܠܢ ܐܬܪܐ. ܕܘܠܗ ܓܦܢ ܗܝܘܪܢ. ܩܡܘ ܓܦܢ ܚܠܐ ܠܗ ܐܝܪܢ؟ ܐܝ racism ܕܝܠܗ ܓܘ ܐܝܪܢ، ܐܝ chauvinism ܕܝܠܗ ܓܘ ܐܝܪܢ، ܒܢܝ̈ ܐܘܡܬܝ ܓܘ ܦܪ̈ܣܝܐ. ܠܝܬܢ ܓܘ ܚܕ ܥܡܐ ܐܚܪܢܐ. ܪܒܐ ܒܨܘܪܐ ܥܡܐ ܝܢܐ ܓܘ ܕܐܗܐ ܬܚܡܢܬܐ. ܥܓܒܐ ܓܦܢܝܐ ܐܡܪܐ ܩܡܘ ܐܝܪܢ ܡܘܬ ܠܗ ܫܘܠܐ ܡܢ ܚܕ ܥܡܐ ܐܚܪܢܐ ܘܠܐܪܥܐ ܐܚܪܢܐ ܒܛܠܒܐ، ܚܕ ܒܛܠܒܐ ܓܘ ܐܝܪܢ. ܒܛܠܒܐ ܓܘ شمال العراق. ܓܘ ܥܝܪܩ، ܐܬܪ̈ܘܬܐ، ܐܢܐ ܐܪ̈ܥܬܢ ܬܫܥܝܬܢܝ̈ܐ ܕܝܢܐ ܙܒܛܢܐ. ܐܝܪܢ ܡܘ ܐܡܪܢ ܠܐ، ܐܢܐ ܝܢܐ ܡܫܝܚܝ̈ܐ، ܐܢܐ ܠܐ ܝܢܐ ܬܘܪ ܕܓܘܠܦܢ̈ܐ. ܐܝ ܒܒܐ. ܐܝ ܒܒܐ ܠܘܟܘܢ. ܐܢܐ ܙܐ ܓܘ ܓܦܢܝܐ ܒܬܢܝ don't interfere، ܡܐ ܐܡܝܪܗ ܚܕܬܐ، don't interfere ܓܘ ܕܐܗܐ project. ܐܢܐ ܝܢܐ Assyrians، ܐܢܐ ܡܘܕܝ ܝܢܐ؟ ܠܫܢܐ ܠܐ ܝܠܗ ܐܝܟ ܠܫܢܐ، ܥܕܬܢ ܠܐ ܝܠܗ ܐܝܟ ܥܕܬܐ، ܟܠ ܡܢܕܝ ܠܐ ܝܠܗ، ܒܥܕܢܐ ܗܘܝܚ Assyrian. ܩܡܘ ܥܕܢܐ ܬܘܠܩܚ ܘܚܕ ܐܚܢܢ؟ ܒܢܝ̈ ܐܘܡܬܝ ܐܢܐ missionary ܟܬܝܒܐ ܠܗܘܢ ܦܪܫܬ ܐܢܓܠܣܢܝ̈ܐ ܘܐܚܪ̈ܢܐ، ܩܡ ܕܡܛܝ ܗܘܘ ܐܠܢ، ܠܐ ܝܢܐ ܐܢܓܠܣܢܝ̈ܐ ܗܘܐ ܫܡܢ Assyrian. ܐܕ ܡܢ 11 century ܚܕ captain ܐܢܓܠܣܢܝܐ ܒܨܠܝܐ ܝܠܗ ܒܕܩ ܠܗ ܡܢ آسيا الصغرى، ܡܢ ܬܘܪܟܝܐ ܕܐܕܝܘܡ ܒܨܠܝܐ ܝܠܗ ܓܘ ܡܛܝܐ ܝܠܗ ܠܢܝܢܘܐ، ܒܚܙܝܐ ܝܠܗ ܚܦܪ̈ܝܬܐ ܫܘܠܐ، ܝܕܥ ܠܗ ܕآشوريين. ܡܢ ܕܗܝ ܥܕܢܐ ܐܝܢܐ ܝܗܘܕܝ̈ܐ ܗܘܘ ܡܘܕܝ ܠܗ ܩܐ Britain ܙܐ. ܚܪܬܐ ܒܬ ܐܬܐ ܠܗ ܗܠ ܥܕܢܬ̈ܐ ܐܚܪ̈ܢܐ missionary ܓܘ ܕܪܐ 18، 19، 17 ܡܛܝܐ ܝܢܐ، ܐܘܦ missionary ܕܦܪܢܣܝ̈ܐ ܘChurch of England ܫܘܠܐ، ܒܚܙܝܐ ܝܢܐ ܩܐ ܐܪ̈ܡܢܝܐ ܩܡܬܐ. ܐܪ̈ܡܢܝܐ ܐܡܪܐ ܐܢܝ ܫܒܒܘܟܘܢ ܡܐ ܝܢܐ ܓܘ ܕܐܢܝ ܛܘܪ̈ܢܐ؟ ܬܘܪܟܝܐ ܐܡܪܐ ܝܢܐ، ܐܢܐ ܐܫܘܪܝܟ ܝܢܐ، Assyrian ܝܢܐ. ܗܐ، Assyrian؟ ܐܪ̈ܡܢܝܐ ܐܡܪܝ yes، yes، ܩܡܘ ܥܓܘܒܐ ܝܬܘܢ؟ ܐܢܝ ܫܒܒܢ ܝܢܐ، ܐܚܢܢ ܐܝܬܠܗܘܢ ܓܒܪܐ ܡܓܒܪܐ ܡܢܝܗܝ، ܡܢ Assyrians. ܐܚܝ ܐܪ̈ܡܢܝܐ ܪܒܐ ܝܗܒܝ ܒܢܬ̈ܐ ܩܐ ܐܬܘܪ̈ܝܐ. ܡܓܒܪܝ ܗܘܘ. ܐܡܪܐ ܐܫܘܪܝܟ، ܐܫܘܪܝܟ. ܐܡܪܐ ܡܢ ܩܐ ܐܠܦ̈ܐ ܫܢ̈ܐ ܝܕܥܚ ܠܗܘܢ ܐܫܘܪܝܟ ܫܒܒܢ ܝܢܐ. ܠܐ ܝܢܐ ܩܕ ܚܕ ܐܢܫܐ ܫܡܐ ܗܘܝ ܗܘܐ ܚܕܬܐ ܩܐ ܝܘܚ Assyrian. ܝܘܚ ܐܬܘܪ̈ܝܐ ܟܐܦܐ ܟܐܦܢ ܝܗܘܐ. ܘܩܕܡ ܡܫܝܚܐ ܐܬܐ. ܒܝܫ ܓܘ ܕܐܢܝ ܡܬܘܬ̈ܐ ܓܘ ܕܘܟܢ̈ܐ. ܘܐܝܓܗ ܕܫܢܬܐ ܚܕܬܐ ܐܬܝܐ ܕܩܠܢܝܣ ܡܬܝ ܗܘܐ ܠܗ ܬܪ̈ܥܢܐ. ܩܕܡ ܡܫܝܚܐ ܐܬܐ. ܒܬܪ ܦܠܛܐ ܕܐܡܦܪܛܘܪܘܬܐ، ܟܠܝ ܠܗܘܢ ܥܕܬܝܗܝ ܘܡܪܕܘܬܝܗܝ. ܦܐ ܐܬܘܪ̈ܝܐ ܒܢܝ̈ ܐܘܡܬܝ ܟܠܝ ܠܗ ܘܡܛܝ ܠܗܘܢ ܚܪܬܐ ܓܘ ܕܐܢܝ missionary ܕܡܫܝܚܝܘܬܐ ܗܠ ܕܐܝܐ جزيرة ܓܦܢ ܥܒܪܗܘܢ. ܘܓܦܢܝ̈ܐ ܕܘܠܗ ܣܗܕܐ ܠܕܐܗܐ ܡܢܕܝ ܘܥܒܪܗܘܢ ܒܫܠܡܐ ܙܐ. ܠܐ ܐܝܟ ܕܐܢܝ ܦܪܬܘܓܠܝ̈ܐ ܘܐܣܦܢܝ̈ܐ ܐܬܝ ܗܘܘ ܩܕ ܥܒܪܝ ܗܘܘ ܒܦܠܫܐ، ܥܒܪܝ ܗܘܘ ܬܡܐ ܘܦܝܫܝ ܗܘܘ ܡܚܝܐ ܒܓܦܢܝ̈ܐ ܒܕܐܢܝ ܣܡܘܪ̈ܝܐ ܫܘܠܐ ܡܚܝܐ ܗܘܘ. ܐܚܢܢ ܠܐ، ܒܫܠܡܐ ܝܗܒܝ إجازة ܩܐ ܐܬܘܪ̈ܝܐ ܘܡܫܚܕܝ ܘܚܕ ܐܦܣܩܘܦܐ ܡܢ ܒܬܪ ܓܦܢ ܒܫܡܐ ܕܡܪܝ ܝܘܚܢܢ ܡܛܐ ܠܗ ܗܠ ܟܘܪܝܐ ܐܡܪܐ. ܢܘ، ܒܝܕܥܝܐ ܝܢܐ ܪܒܐ ܨܦܝܝ ܒܢܝ̈ ܐܘܡܬܝ. ܟܡܐ ܩܪܝ ܒܣܘܟܘܢ ܒܘܬ ܐܫܘܪ̈ܝܐ، ܒܡܪܕܘܬܐ، ܝܘܠܦܢܐ. ܐܬܘܪ ܢܦܠ ܠܗ ܡܢ ܚܘܒܗ ܒܢܝ̈ ܐܘܡܬܝ، ܢܦܠ ܠܗ ܡܢ ܠܒܗ ܓܘܪܐ، ܢܦܠ ܠܗ ܡܢ ܐܢܫܘܬܗ، ܠܐ ܝܠܗ ܢܦܠܬܐ ܡܢ ܩܕ ܥܒܝܕ ܠܗ ܙܠܘܡܝܐ. ܕܫܡܢ̈ܐ ܐܚܪ̈ܢܐ ܒܪܒܪܝܐ ܝܗܘܘ، ܐܝܟ ܕܐܢܝ ܦܪ̈ܣܝܐ ܬܐ ܠܐܕܝܘܡ ܝܘܡܐ. ܐܝܟ ܡܕܝ̈ܐ، ܐܝܟ ܕܐܢܝ ܩܘܪܕܝ̈ܐ. ܕܫܡܢ̈ܐ ܐܝܟ ܕܐܢܝ ܙܪܩ ܠܗܘܢ. ܩܘܪܒܢܘܟܘܢ، ܡܝܩܪܢܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܒܬ ܐܬܐ ܠܗ ܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.